ତ ଦେଖି ପାରୁଥିବ, ଦିଲ୍ଲୀରେ ଯେନ୍ଟା କି ସୋନମ ୱାଙ୍ଗଚୁକ୍‌କେ କିଡନାପ୍ କରି ନଉଛନ୍, ଯେନ୍ଟା କି ଦିଲ୍ଲୀ ପୋଲିସ ମିଶିକରି ଆରଏସଏସ୍। ତ ଦେଖି ପାରୁଥିବ ଗାଇସ୍, କେନ୍ ହିସାବେ ନଉଛନ୍ ଆଜନିକା ତମେ ଦେଖ। ଆଉ ପବ୍ଲିକ୍ ଲୋକ୍ ଯେତେ ତମେ ସେୟାର କରବ, ଯେତେ ଲୋକ୍ ଦେଖବ, ତ ସେତେ ସରକାରକେ ପ୍ରେସର ପଡ଼ବା। ଭିଡ଼ିଓ ଆଜନି ମେନ୍ କଥା ହଉଛେ ଭିଡ଼ିଓ, ଯେତେ ଭିଡ଼ିଓ ତମେ ବନେଇ କରି ପାରବ, ସେତେ ସରକାରକେ ପ୍ରେସର ପଡ଼ବା। ତ ଦେଖି ପାରୁଥିବ କେନ୍ ଦୃଶ୍ୟ ଅଛେ ଆଜନିକା ବର୍ତ୍ତମାନ ଯେ। ତ ତାର୍ ମାନେ ସିଡ଼ା ପଟା ସବୁ ଢାପି କରି ଦେଖ, ଯେନ୍ଟା କି ଆମର୍ ଢାପି ନଉଛନ୍, ତାର୍ ମାନେ କିଏ ଲୋକ୍ ନି ଦେଖବେ, ଆର୍ ଲୋକ୍ କିଏ ଜାନି ନି ପାରବେ। ତାର୍ ମାନେ କିଡନାପ୍ କଲାଟା ଏଇଟା, ତାର୍ ମାନେ କିଡନାପ୍ କରୁଛନ୍ ସୋନମ ୱାଙ୍ଗଚୁକ୍‌କେ। ଆଉ ଯେନ୍ଟା କି ଯନ୍ତର ମନ୍ତରରେ 20 ଦିନ ହେଇଥିଲାନ କିନି, ତାକର୍ ଖାନା ପିନା ସବୁ ବନ୍ଦ କରିଥିଲେ। ଆଉ କେନ୍ ଦୃଶ୍ୟ ଦେଖି ପାରୁଥିବ, କେନ୍ତା ପବ୍ଲିକ୍ ଲୋକକେ ବି କରୁଛନ୍ ଦିଲ୍ଲୀ ପୋଲିସ ମାନେ। ବହୁତ ତାର୍ ମାନେ ହାରାମି ହେଇଗଲେନ ଏମାନେ ପୋଲିସ ମାନେ ବି। ଆଉ ଲୋକ ଜନ କିଛି ଜାନବାର୍ ନି, କିଛି ଶୁନବାର୍ ନି। ଦେଖି ପାରୁଥିବ ପବ୍ଲିକକେ କେନ୍ତା ମାଡ଼ ପିଟ କରୁଛନ୍, ଠେଲା ଫେଲା ହିସାବେ କରୁଛନ୍, ଦେଖି ପାରୁଥିବ। ଆଉ ବହୁତ ତାର୍ ମାନେ କିନି ପବ୍ଲିକକେ ଏମାନେ ଏନ୍ତା କରୁଛନ୍, ଷ୍ଟୁଡେଣ୍ଟ ମାନକୁ, ସେମାନେ ଯେନ୍ଟା କି ପଢ଼ା ଲେଖା ଲୋକ୍ ମାନକୁ, ସେମାନେ ଜାନି ନି ପାରବା ଯେ ଦିନେ ଏମାନେ କାଣା କରିପାରବେ ବୋଲିକରି। ଆଉ କେନ୍ ହିସାବର୍ ତାର୍ ମାନେ ପ୍ରଦର୍ଶନ କରୁଛନ୍ ଦେଖ, ଦିଲ୍ଲୀରେ ତାର୍ ମାନେ ପୁରା ନାକାବନ୍ଦୀ କରି ଦଉଛନ୍, ଯେନ୍ଟା କି ଆଗାମୀ ଦିନରେ ଯେନ୍ଟା କି କକରୋଚ ଜନତା ପାର୍ଟି ଯେନ୍ଟା କି ପ୍ରଦର୍ଶନ କରି ନି ପାରେ ଇନ, ଯେନ୍ଟା କି ଯନ୍ତର ମନ୍ତର ଯେନ୍ଟା ଚାଲିଛେ, ସେଟାକେ ତାର୍ ମାନେ ବନ୍ଦ କରବାର୍ ହିସାବେ ଅଛନ୍ ଇମାନେ। ଆଉ ସରକାରକେ ବି ତାର୍ ମାନେ ବହୁତ ତାର୍ ମାନେ ଲଜ୍ଜା ଲାଗବାର କଥା ଯେ କିନି ତାକର୍ ମାଙ୍ଗକେ ପୁରି ନି କରବାର୍ ବୋଲିକରି। ଆଉ ଯେନ୍ଟା କି ଧର୍ମେନ୍ଦ୍ର ପ୍ରଧାନର ଇସ୍ତଫା ଲାଗି ବହୁତ କିଛି ତାର୍ ମାନେ ଷ୍ଟୁଡେଣ୍ଟ ମାନେ କଲେନ, ଯେନ୍ଟା କି ଆମର 20-21ଟା ଯାକ ଛାତ୍ରଛାତ୍ରୀ ମରି ଯାଇଛନ୍। ତ ସେ କଥାକେ ଟିକେ ଜାନବାର କଥା। ଆଉ ତାକର୍ ଲାଗି ଖାସ୍ କରିକିନି କିଛି ବି ତାର୍ ମାନେ 1 1 କରୋଡ଼ ଟଙ୍କା ଦେବାର୍ କଥା, ଇଟା ତାକର୍ ମାଙ୍ଗ ଅଛେ ବି। ଆଉ ଦେଖି ପାରୁଥିବ କେନ୍ତା ପବ୍ଲିକକେ କେନ୍ତା କରୁଛନ୍ ପୋଲିସ ମାନେ, ଦେଖି ପାରୁଥିବ। ଆଉ ଇ ରିଆକ୍ସନରେ କାଣା ତମେ କରବ ଇ ଜାଗାନେ? ଯଦି ଇ ଲୋକ୍ ବି ରିସ୍ମି ହେବାର୍ ପଡ଼ଲେ ବି ତମେ କିଛି କରି ନାଇଁ ପାର, କାଁ କରି ସେମାନେ ହଉଛନ୍ ଗଭର୍ନମେଣ୍ଟର ପାୱାର, ତାର୍ ମାନେ ତାକର୍ ମାନେ ଯାଣା କରି ପାରଲେ ତାଣା ହେ ଆକ୍ଚୁଆଲି। ତ ଦେଖି ପାରୁଥିବ କେନ୍ ହିସାବେ କାରନାମା ମାନେ କରୁଛନ୍ ପୋଲିସ, ଦିଲ୍ଲୀ ପୋଲିସ ଯିଏ। ବହୁତ ଲଜ୍ଜାର କଥା ଆକ୍ଚୁଆଲି ଗାଇସ୍। ଆଉ ଦେଖ କେନ୍ତା ପୋଲିସ ମାନେ ଯେ। ତ ସୋନମ ୱାଙ୍ଗଚୁକ୍‌କେ ନେଇ ଗଲେନ ବି, ଆଉ ତାପରେ ବି ତାର୍ ମାନେ କିନି ନେଇ ଯାଇକରି ବି ଇମାନକୁ ନି ଛାଡ଼ବାର୍। ତ ଦେଖି ପାରୁଥିବ କେନ୍ତା ହାଲତ କରି ଦଉଛନ୍ ଯେ କିନି, ଯେନ୍ଟା କି ତାର୍ ମାନେ ମହିଲା ନି ମାନବାର୍, ପୁରୁଷ ନି ମାନବାର୍, ସବକେ ତାର୍ ମାନେ କିନି ପୁରା ହାଲ୍ଲା କରି ଦଉଛନ୍। ଆଉ ତାହାକୁ ନେଇ ସାରିଲେନ ବି ଆଉ ତାର୍ ମାନେ ଯନ୍ତର ମନ୍ତର ପୁରା ବନ୍ଦ କରବାର ପରିସ୍ଥିତି ତାର୍ ମାନେ ହେନ୍ତା ହିସାବେ ଅଛନ୍। ଆର୍ ଯନ୍ତର ମନ୍ତର ପୁରା ଆଏଜ୍ ଦିନୁ ତାର୍ ମାନେ ଖତମ୍ କରବାର ହିସାବେ ଅଛନ୍। ଯେନ୍ଟା କି ପାର୍ଲିଆମେଣ୍ଟ ଠାନେ ତାକର୍ 20 ତାରିଖର ଧର୍ମେନ୍ଦ୍ର ପ୍ରଧାନ ଯେନ୍ଟା କି ନରେନ୍ଦ୍ର ମୋଦିକେ କହେବେ, ଅନୁରୋଧ କରି କହେବେ ଯେ ଇସ୍ତଫା ଦଉ ବୋଲିକରି ତାର୍ ମାନେ ମାଙ୍ଗ କରବାର ଥିଲା। ତ ସେଥିର୍ ଲାଗି ଖାସ୍ କରି ଇମାନେ ଏନ୍ତା କରିଛନ୍ ତାର୍ ମାନେ କାରଣ। ତ ଦେଖୁଥିବ ଗାଇସ୍, କେନ୍ତା ହିସାବେ ତାର୍ ମାନେ ଅଭିଜିତ କହେଲେ ଆଚନିକା ଯେ। ଆଉ ବହୁତ ଜଲ୍ଦି ତାର୍ ମାନେ ସୋନମ ସାର୍‌କେ ଆନବାର୍‌କେ ପଡ଼ବା ଯନ୍ତର ମନ୍ତରରେ ଫେର୍ କେ, ଯେନ୍ଟା କି ତାକର୍ ଯେନ୍ ଭୁକା ରହୁଥିଲେ ସେ ତାର୍ ମାନେ ସେଟାକେ ତାର୍ ମାନେ ଭାଙ୍ଗବାର୍ ଥିଲା ଇ ପୁଲିସ୍ ମାନେ, ଯେନ୍ଟା କି ଆମର୍ ଯେନ୍ଟା ପ୍ରଶାସନ, ଇଣ୍ଡିଆନ୍ ଗଭର୍ନମେଣ୍ଟ। ତ ସେ ଜିନିଷ୍‌କେ ତାର୍ ମାନେ ଭାଙ୍ଗିଲେ ଆଜିକା, ଭାଙ୍ଗିଛନ୍ ବୋଲେ ଯେନ୍ତା ହେଲେ ଖାଇବାର୍‌କେ ପଡ଼ବା ନା, ତାହାକୁ ତ ନେଇ ସାରଲେନ ଆଚିନି ଅଲରେଡ଼ି, ଆଉ ଡାକ୍ତରଖାନା ଟ୍ରିଟମେଣ୍ଟ କରୁଛନ୍। ତ ମୁଇଁ ଆଚିନି ଅଭିଜିତ କାଣା ଆର୍ କହୁଛନ୍ ନରେନ୍ଦ୍ର ମୋଦି ଆଉ ଯେନ୍ଟା କି ଆମର୍ ଧର୍ମେନ୍ଦ୍ର ପ୍ରଧାନ, ସେମାନଙ୍କର କଥା ମୁଇଁ ତମକୁ ଶୁନଉଛେଁ କାଣା କହୁଛନ୍ ଯେ। अब दिखा दे तुम लोगों को हम क्या है। ये दिल्ली पुलिस का रवैया, ये गुंडे हैं ये। ये पुलिस नहीं, ये आरएसएस के गुंडे हैं। और ये सोनम सर को कहाँ लेकर गए हमें पता नहीं है, लेकिन आज जो भी हुआ है उससे एक चीज तो साफ हो गई, इस देश में डेमोक्रेसी नहीं है। नरेंद्र मोदी एक तानाशाह है, नरेंद्र मोदी एक तानाशाह है और दिल्ली पुलिस उसकी गुंडागर्दी को आगे बढ़ाती है। ये देश के लिए नहीं है पुलिस, ये पुलिस सिटीजन के लिए नहीं है। नरेंद्र मोदी की तानाशाही का जवाब इस देश की जनता को देना होगा। ତ ଦେଖି ପାରୁଥିବ ଅଭିଜିତ ଆଚିନ୍ ଯେନ୍ଟା କି ଭାଷଣ ଦଉଛନ୍ ଆର୍ କାଣା ଗୁଟେ ମାନେ ଯାଇକରି ଝିଟି ଦଉଛନ୍ ଦେଖ। ଆଉ ଏଇଟା ତ ମୁଇଁ କାଣା ଝିଟିଛନ୍ କହି ନି।